ཤིས་ཤོག། ཡ་ཇུ་ལེ། ད་སྒྲོལ་མ་གཉིས་ས་ཞིག་སྒྲོལ་མ་དཀར་མོ་ནང་བཅས་པ་ཚར་རྒྱུ། དེ་ནས་དེ་སྟིང་ནས་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་བཟང་སྤྱོད། དེ་ནས་དགེ་བ་བྱམས་པའི་སྨོན་ལམ་དེ་ནས་ཚར་ཡ་ལེ། ད་མང་པོ་ལུས་སེ་མི་ཀྱག། ཕོན་གུན་ལེ་བ་འགྲོ་ཧ་ལེ། ང་ཕོན་ནས་སྐབས་པོ་ཚར་རག་ཨ་ལེ། ཉེ་རང་གུན་ཕོན་ཡང་སོ་སོ། མི་ཟིག་ག་ཉམས་སང་འདུག་པ་ཡ་ལེ། ཅི་ཟེར་ན། སྡིག་པ་རྐྱང་ཀ། ཡ་ཇུ། སྡིག་པ་རྐྱང་ཀ་སྦྱངས་པ་སང་། དེ་ནས་སྡིག་པའི་ལས་ཅོ་ཅེས་ལ་ཚེར་ཅི་མན་ལེ། འདི་ན་ཟོང་ཡོང་ཅི་མན་ན། ད་ངས་དམིགས་བསལ་ཅིག་ཞུས་ཏེ་མན། སྤྱིར་བཏང་ཞུས་ཏེ་ཡ། དེ་ནས་ཅིག་དགེ་བའི་ལས་ཅོ་ཅེས་ལ་ཨི་ཟུག་ཤེས་ཅན་ལེ། ཅི་དེ་ཅན་ནང་ཚེར་ཅན། དེ་ནས་ཅིག་ནང་ཚེར་ཅན། དེ་ནས་ཅིག་ཅོ་ཡིན་འགྲོ་ཅི་མན་ལེ། མི་ཁ་ཤས་ཡོང་འདུག་པ། མ་ནི་ཁོ་རང་མ་ནི་དགོན་པའི་ནང་ཆེན་ཆེན་ཟེར་ན་མ་ནི་མཇལ་ཡིན་མཇལ་ཡིན་བསམ་དུ་མ་ནི་མཇལ་ལོང་མང་ཟེར་རུ་ག་ལེ། མཇལ་པོ་ཅི་མཇལ་ཡིན། ཁོ་རང་མ་ནི་ཁོ་རང་ཁོ་རི་འཁོར་བའི་ནང་ཁོ་བི་ཟི་ལུས་འདུག་པ་ལེ། མ་ནི་མཇལ་ཡིན་ནི་མ་ནི་མཇལ་ཆེད་དུ་མ་ནི་མ་མཇལ་ད་ལུས་སོང་ཟེར་རུ་པ་ལེ། ཡ་ལོ་གསུམ་བཞི་ག་ཚོད་ལུས་སོང་ཅི་ཞིག་ཧ་གོ་མེད་རག་ལེ། ཟམ་པའི་ཀ་ནི་ཞག་ཐུང་ཐུང་འདུག། ལེ་མར་ཀེཊ་ལེ་བ་ཟར་ནི་ཞག་ཐུང་འགྲུལ་ཏིག་འདུག། སོང་པ་སང་མི་གུན་ན་དྲིས་ན་ཁོ་འགྲིག་འདུག་ཨ། སུན་ཏེ་འདུག་ཨ། ཅི་ཅོ་རུ་ཟེར་ན་ཁོ་འགྲིག་འདུག། མ་ནི་ཕརསྟ་ཀ་ལཱས་འདུག། ཡིན་ན་ད་ཞག་ཞིག་ཐུག་ཟ་ནི་མ་ནི་མཇལ་ལོང་མ་ནི་མཇལ་ཆེད་དུ་མ་ནི་ཁོ་རང་ཨི་ཟུག་ཤི་སོང་ཟེར་རུ་པ། ཁ་ཤས་འདུག་ཡ་ལེ། ད་ཅིག་ཁོ་སྐྱ་སྔོན་མེ་ད་ཅིག་ལན་ཆགས་ཞུ་ན་ཅི་ཞུ་ན། སྡིག་པ་ཙ་པིག་སྦྱངས་པ། ཆོས་སི་འཁོར་ལ་ཙ་པིག་མ་འོངས་པ། དེ་ནས་ཆོས་ཅོ་ཙིག་དགོན་པ་ནང་བླ་མ་ནང་ཆོས་སི་ཀ་ཡོང་ཅེས་ལ་ཙིག་ཅི་དེ་ཅན་དཀའ་ངལ་ཙོགས་ཡོང་ཅན་ལེ། ཆ་ཉིན་མ་འགྲོ་མཁན་ཙོགས་ཤིག་ཆེན་ཆེན་ལུས་ཆ་མཁན་ཙོགས་ཡོང་ཅན་ལེ། ད་དེ་བོ་ང་ཏང་ཙིག་གོ་མེ་ཀ་རུས་རུས་ཅོས་ཏེ་ཆོས་པ་ཙ་པིག་ཅོས་བཏང་ན་དེ་ནས་ཅིག་ཅི་དེ་ཅན་ཅིག་སེམས་ཅན་གུན་ན་སྙིང་རྗེ་སྒོམ་ཅེས། དེ་ནས་ཅིག་ཕྱི་མི་གུན་ན་ཡ་ཤ་ཅོ་ཅེས། དེ་ནས་རྩ་བའི་བླ་མ་གུན་ལ་ང་ཏང་ཅིག་དད་པ་ཅོ་ཅེས། དེ་ནས་ཅིག་ཚང་མ་ང་ཏང་ཕྱི་པ་ནང་པ་ལ་དྭགས་སུ་ཡུལ་ཆུང་ཅིག་བ་ནི་མི་ཀྱག་ལེ། ཕྱི་པ་ནང་པ་ཚང་མ་མཐུན་ཏེ་འདུག་ཅེས་ས་ལེ། ཨ་ཅོ་ནོ་ཙོགས་ལ་མཐུན་ཏེ་འདུག་ཅེས། དེ་ནས་ཅིག་དེ་ཅོ་ན་དེ་ནས་ཅིག་ཁོ་རང་རང་བཞིན་ནས་མི་རྒྱལ་ལ་འགྱུར་ར་ནོག་པ་ལེ། དེ་ནས་ཁོ་ཆོས་སང་ཅོ་ཉིན་འགྲོ་བ་ནོག་ཧ་ལེ། དེ་ནས་མ་ནི་མི་མཇལ་བསམ་ན་ཁོ་ཧ་ལེ་ཁོ་མཇལ་ལ་སླེབས་ཆ་ནོག་ལེ། སོང་མ་ནི་ཁོ་རང་ཆོས་མི་ཅོ་བསམ་ན་ཁོ་ཆོས་སྒྲུབ་ཆ་ནོག་ལེ། དེ་མ་ནི་མི་ཁ་ཤིག་དཀགས་པོ་འདུག་བསྟན་པའི་ཁོ་རང་མ་ནི་ཁོ་རང་ཅིག་ལན་ཆགས་ཞུ་ན་ཅི་ཞུ་ན་སྡིག་པ་རྐྱང་ཀ་ཁོ་རེ་འདུག་པ་སང་ཆོས་ཅོ་ཅེས་ལ་མ་དཀགས་པོ་ཆ་རུག་ལེ། དེ་ཟུག་ཅོ་མ་ཟད་དེ་རུག་དེ་ཟུག་ཆ་བཅུག་ག་མ་ཟད། ཉེ་རང་སོ་སོ་རང་ཆ་བཅུག་ག་མ་ཟད། སོ་སོ་རང་མ་ཆ་ཕན་ན་མ་ནོག་ལེ། དེ་ནི་ཉེ་རང་གུན་ནི་གཉེན་དྲུང་པོ་ཕྲུ་གུ་ཨ་བ་ཨ་མ་ཨ་ཞང་ཨ་ནེ་ཨ་བི་མེ་མེ་དེ་ཚང་མ་གུན་ན་ཆ་བཅུག་ག་མ་ཟད། ཧ་གོ་ས་ལ་ཟད། མ་ནི་སྤྲུལ་ཏེ་ཁྱོང་ན་ཁྱོང་། ཧ་ལེ། སྤྲུལ་ཏེ་ཁྱོང་ན་ཁྱོང་། ཟུམ་སེ་ཁྱོང་ན་ཁྱོང་། ཀིཌ་ནེབ་ཅོ་ན་ཅོ། མ་ནི་ཁོ་རང་ང་ཏང་ཅིག་འདུ་ཁང་ཅིག་ནང་ཁོ་ག་ཆོས་ཅོ་ས་ཅིག་ག་ཁྱོང་གོ་ས་ནོག་ལེ། མང་པོ་མ་འདུག་ན་ཁོ་གན་ཊ་ཕེ་ཅིག་གན་ཊ་གཅིག་འདུག་ན་འགྲིག་ག་ནོག། དེ་ནས་ཅིག་སྨོན་ལམ་རིགས་སིལ་ཏེ་ཕྱག་མཆོད་མེ་རིགས་ཕུལ་ཏེ་དེ་ནས་ཕྱག་མཆོད་མེ་ཡང་སྨོན་ལམ་སིལ་ཅེས་པོ་སུས་པས་ཕུལ་ཏེ་ནོག་ཟེར་ན་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་དེ་ནས་ཅིག་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་དོན་དུ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་དེ་ཕི་ཡ་དེ་ནས་ངས་མཆོད་མེ་ཕུལ་ཏེ་སང་གོ་ས་ནོག། མ་ནི་ང་རང་ཕྱུག་པོ་ཆེན། ང་རང་ཅིག་པེ་ནེ་ཡོང་ངེན། ང་རང་ཅིག་སྐད་གྲགས་ཆེན་མོ་ཆེན། ང་བོ་ཊོ་ཡིན་ནོག། དེ་ནས་མེད་ཁ་མེད་ཅིག་མཆོད་མེ་ཕུལ་དགོས་བསམ་ན་དེ་ཟུག་བསམ་པ་ཁུར་ཏེ་མཆོད་མེ་ཕུལ་ན་དགེ་བ་ད་ཡོད་ཀྱག་དེ་སྙིང་རྗེ་མ་ནི་མེད་ཀྱག་ལེ། དྲན་མེད་ར། དེ་ཚང་མས་ཐུགས་ཡིད་དུ་བར་ས་དེ། So, I think if I translate in English, it's gonna be quite long. Basically, I was saying that some people, you know, they just don't have the propensity to practice Dharma. They don't have the karmic connection to the Dharma. So it is very difficult for them to visit a temple, visit a monastery, and to receive teachings and to practice the Dharma, or to meet a guru, you know. They always say something like, "Oh, I really wanted to see you. I really wanted to see you, but just, you know, something came up." And 1 year passes, 2 year passes, the person will always repeat this. "Mane, mane, mane, mane," you know, Ladakh will say this. "I really wanted to see you. I really wanted to do this practice. I really wanted to go to this monastery. I really wanted to do this good deed, but I just got so busy." But then when you ask his friends, "How is he? Is he fine? Is he really that busy?" "Oh, no, no, no. He's roaming around. He has a different lifestyle." So, you know, you have to change your lifestyle in a way. And, you know, you should try to get closer to the Dharma, because the Dharma is the only thing that gives you true mental and emotional and spiritual solace. Yeah? And you accumulate a lot of merit. That is the only thing that you can carry into the next life. That is the only thing that will help you when you are on on the deathbed. Right now, you won't care because you're healthy, you're young, everything is fine. But trust me, one day, you don't know when it is, we will be on the deathbed. When that happens, then I think we will regret a lot. Yeah. ཤི་ཟ་ནེ་ཏེ་ནེ་ཅང་ང་དང་ཅིག་ཤི་ཀི་མ་ལ་ཤི་ཅེས་སི་ཏེ་ནེ་མལ་ཚེ་ཀ་ལེབ་བ་ཅིག་ནང་ཏེ་ནེ་དཀགས་པོ་ཆ་ནོག་ལེ། ང་ཏེ་ཤི་ས་མང་པོ་ལེབ་ཏེ་ཨིན་པ། འཕོ་བ་མང་པོ་བཏང་སྟེ་སོང་པ་སང་མི་ཁ་ཤིག་ཤི་ཀི་མལ་ཙོགས་ཤིག་ཡ་ཁ་ཤིག་ཤི་ཏེ་སྟིང་ནེ་ཧ་ལེ། ཏེ་ནེ་མི་ཤི་ཟ་ནེ་མ་ཤི་ཏེ་སྟིང་ནེ་ཅང་ཇ་ཝན་ཤི་རུག་ལེ། ཕྱི་མི་ཤི་རུག་ལེ། ཏེ་ནེ་ཅི་ཤི་ནང་མ་ནེ་ཁོ་རང་ཁ་ཤིག་མོ་ཧྲན་ཏེ་ནགས་སྟོང་ཏེ་ཤི་རུག་པ་ཧ་ལེ། དྲང་པོ་ཟེར་ཏེ་མིག་གདངས་སེ་ཤི་རུག་ལེ། པར་པར་ང་ཡོང་ཟ་ནེ་པར་པར་ཏེ་བོ་རེ་འཕོ་བ་བཏང་ཆ་ཟ་ནེ་མཚན་ནེ་མུན་དིག་ཞིག་ག་ད་མཚན་ཚེ་རེ་ཞིག་ག་འཕོ་བ་བཏང་ཆ་དགོས་འདུག་ལེ། ཏེ་ནེ་སོང་པ་སང་ཁོང་ལེ་ལག་པ་མར་ས་ཧྲིངས་སེ་ཡོང་འདུག་སྡིག་པ་རིག། ཏེ་ནེ་ཁོ་ཅི་བླ་མ་དད་པ་ཏེ་ནོག། ཏེ་ནེ་ང་འདུག་ས་རྣལ་འབྱོར་གླིང་མ་ནེ་ཐག་རིང་ཨིན་ནོག་པ། ཏེ་ཐལ་པའི་ཁྲོད་ཡོང་དགོས། ཏེ་ནེ་འདི་ཀ་ཡོང་སེ་ཀ་ཡོང་སེ་ཏེ་ཆ་མེད་ཟེར་ན་མ་དཀགས་པོ་ཤར་ག་ལེ། ཏེ་ནེ་མང་པོ་ཞིག་སོང་པིན་སྔན་མ། ཙམ་ཆ་ངན་ན་སོང་པིན་ཏེ་ཆ་ཟ་ནེ་མ་ནེ་ཁོ་རང་ཏེ་ཟུག་རུམ་གྲང་མོ་ཞིག་ནང་ཁོ་མ་ནེ་མིག་གདངས་སེ་ལུས་འདུག་ག་ལེ། ཧ་ལས་ཁན་ཙོགས་ཤིག། ཏེ་ནེ་ཏེ་ས་མ་རག་པ་ཏེ་ཟ་ནེ་ཁྱོ་རང་ཅི་ཁུར་ཏེ་སོང་པིན་ས་མ་རག་ག་ལེ། ཏེ་ནེ་ཁྱོ་རི་ག་རི་ནི་ཕི་ལོག་བོར་ཏེ་འདུག། ཁྲ་ཕྲུ་གུ་ནི་ཕངས་སེ་བོར་ཏེ་འདུག། ཁྱོ་རི་པེ་ནེ་ནི་ད་རུང་བེང་ཁི་ནང་ཁོ་ཡོད་དེ་ནོག། མོ་བཱའིལ་ནི་ཕངས་སེ་འདུག། མིག་ཁྲ་ནི་ཕངས་སེ་འདུག། ཅི་ཁུར་ཏེ་སོང་ད། ད་ཨིན་ནོག་པ། དག་ས་ང་ཏང་ཅིག་ནིའུ་ཡར་ཟེར་ཏེ་ཁྲིས་མས་ཟེར་ཏེ་ལོ་སར་ཟེར་ཏེ་སྐྱིད་པོ་རེ་ཅོ་ཁན་ཅོ་ནོག། བག་སྟོན་ཟེར་ཏེ་བར་ཌེ་ཟེར་ཏེ་སྐྱིད་པོ་ཅོ་ཁན་ཅོ་ནོག། ཅོ་དགོས་ཤེས་ཨིན་ནོག་སྟེ། ཆག་དགོས་ཤེས་མ་ནོག་པ་སེམས་པ། ཏེ་བོ་ང་ཏང་ཅིག་ཧེ་བིཊ་ཙོགས་ཤིག་སྐྱག་ལང་ཙོགས་ཤིག་གྱུར་ཅུག་དགོས་ཤེས་མ་ནོག་ལེ། ཏེ་བོ་མ་ནེ་ཁག་ཅན་ཅོས་ཏེ་ཏེ་བོ་ང་ཏང་སེམས་པ་ཆག་ན། ཏེ་ནེ་ཁོ་ཅི་ཞིག་ནི་ཁོ་ང་ཏང་སེམས་མི་ནང་ཁོ་མེ་མོ་རི་ཞིག་དྲན་པ་ཞིག་གྱུར་ཅེས་ཤིག་མ་ནེ་ཅང་ང་ཏང་སྟན་གྱི་མི་ཀྱག་ལེ། ནིའུ་ཡར་ཉེ་རང་ངོ་ནེ་པར་ཊི་ཅོས་སེ་ཡོད་འགྲོ་པ་ཧ་ལ། པར་ཊི་ཅོས་སེ་ཡོད་འགྲོ་པ་ཁྲིག་ཁྲག་མ་ནོ། པར་ཊི་ཅོས་སེ་ཡོད་པ་སང་ཏེ་བོ་ད་སྟན་གྱི་ཞིག་ཅི་འདུག་ལེ། ཅང་སྟན་གྱི་མི་ཀྱག་ལེ། སྟན་གྱི་ཡོད་ཀྱག་སྟེ་ཏེ་བོ་བདེ་སྤྱོད་དང་ནང་ཁོ་ལེབ་ཚར་ཏེ་མི་ཀྱག། བདེ་སྤྱོད་དང་ནང་ཁོ་ཕ་ལཤ་བཏང་ཚར་ཏེ་མི་ཀྱག། ས་བཀབ་ཚར་ཏེ་མི་ཀྱག་ཨིན་ནོག་པ། རི་ཟལ་པོ་ཏེ་ནེ་ནོག་པ་ལེ། མ་ན་སྟན་གྱི་ཅང་མི་ཀྱག་ལེ། ལུད་གྱུར་ཚར་ཏེ་ནོག་ལེ། ཏེ་སྐྱིད་པོ་སྟན་གྱི་ཅང་མི་ཀྱག་ལེ། ཏེ་བོ་ང་ཏང་ཧ་གོ་མི་རུག་པ་མི་གུན་ལ། ད་ཏེ་སྐྱིད་པོའི་ནང་ཁོ་ཨ་མགོ་འཁོར་ཏེ་ཏེ་བོ་ང་ཏང་ཅིག་ཏེ་ཀ་སེམས་པ་ཆགས་ཏེ་ཏེ་བོ་སྐྱག་ལང་སོང་པ་སང་ཏེ་ནེ་ཏེ་ན་རི་པིཊ་ཅོ་འདུག་ཟེར་ནོག་ལེ། ཏེ་ན་པར་ཊི་ཏེ་ན་མཛའ་བོ་ཏེ་ན་ཆང་ཏེ་ན་ཤ། ཏེ་འཁོར་བ་ཟེར་ཏེ་འདུག་པ་ལེ། ཏེ་ནེ་མ་ནེ་ཅི་ཅོ་ན་ཁོ་མ་ནེ་ཁོ་རང་ཆོས་སི་འཁོར་ལ་ཆོས་སི་འཁོར་ལ་མ་ཡོང་ཁན་ཅིག་སྡིག་པའི་འཁོར་ལ་འཁོར་རིན་འདུག་ཁན་ཅིག་ཆ་རུག་ཡ་ལེ། ཡང་བ་འཁོར་ར་འགྲོ་ཡང་ན་ཨ་བ་འཁོར་ར་འགྲོ་འཁོར་འཁོར་ཏེ་འདུག་ལེ། ཏེ་ཞིག་འདི་འདུག་ཡ་ལེ། སོང་པ་སང་ཤི་སྟེ་སྟེ་ནི་འཁོར་གྱི་ཅང་ཡོང་མི་རུག་ལེ། ཤི་ཁན་མང་པོ་མཐོང་སྟེ་ཨིན། ཤི་ཁི་མལ་ད་མ་ནེ་གྲངས་ཀ་མེད་ལེ། བདེན་པ་ལེ། ཕྲུ་གུ་ལ་ད་གཉིས་པ་ནེ་ཅོས་ཏེ་ཨ་བི་ལོ་98 99པ་ཚག་པ་ངས་འཕོ་བ་བཏང་ཤེས་ལེ། མང་པོ་མཐོང་སྟེ་ཨིན། ཏེ་ནེ་ཁ་ཤིག་རང་བཞིན་ནེ་གྲོངས་ཏེ་ཨིན། ཁ་ཤིག་ཨེག་སི་ཌེན་ཊ་སོང་སྟེ་གྲོངས་ཏེ་ཨིན། ཁ་ཤིག་འབྱུང་བ་བཞི་བཞག་སྟེ་མེ་བཞག་སྟེ་ཆུ་བཞག་སྟེ་ཏེ་ཟུག་ཤིག་གྲོངས་ཏེ་ཨིན། སོང་པ་སང་ཏེ་སུ་ཤི་ནང་མ་མང་པོ་ཞིག་སྡུག་པོ་སོང་སྟེ་ཡོད་ཀྱག་ཧ་ལེ། ཁ་ཤིག་རང་སྲོག་བཅད་དེ་ནོག། མ་ནེ་ཏེ་ཟུག་མ་ནེ་མི་འདྲ་མང་པོ་མཐོང་ཤེས་ལེ། ཏེ་ནེ་ཅིག་སྤུར་བ་ཅིག་ལྟ་ཟ་ནེ་བསམ་པ་ཁོ་ར་རག་པ་ཅི་ཁུར་ཏེ་སོང་པིན་བསམ་ན་ཅང་ཟུག་མི་ཀྱག་ལེ། ཁོ་རང་མ་ནེ་ཁོ་རང་ཧ་ལས་ཁན་ཙོགས་ཤིག་ཤི་རུག་པ་ལེ། ང་ཤི་བསམ་ཁན་ཙོགས་ཤིག་ཡ་ལེ། མིག་ལྡང་སེ་ཁ་ལྡང་སེ་མ་ནེ་ཧེ་རན་སོང་སྟེ་ཤི་ཁན་ཙོགས་ཤིག་ལེ། ཡོང་ཅི་མ་ན་ད་ང་ཤི་བསམ་སྟེ། ངའི་ཨི་ཟུག་པི་ལན་མང་པོ་ཡོད་པིན། ངའི་ཁང་ལེན་བཏང་ཅེས་ཡོད་པིན། ངའི་ཨི་ཟུག་ཤིག་ཅོ་ཅེས་ཡོད་པིན། ངའི་ཊག་ཊི་པར་ཁྱོང་ཅེས་ཡོད་པིན། ཇེ་སི་བི་ཁྱོང་ཅེས་ཡོད་པིན། ད་ལོ་ཊུ་རིསཊ་མང་སྟེ་ང་ལོ་ཊུ་རིསཊ་ཡོང་ཅེས་ཡོད་པིན། ཧོ་ཊེལ་རྩིག་ཚར་ཏེ་ཡོད་པིན། མ་ནེ་ཁོ་རང་རྒོད་པོ་ཆོག་ཆོག་མ་ནེ་ཁོ་རང་མགྲོན་པོ་འདུག་ཆོག་ཆོག་ཡོད་པིན། ཧ་ལེ་མ་ནེ་ཕོར་ཨེག་ཛམ་པལ་ཨིན་ནོག་པ་ཡ་ལེ། དཀོན་མཆོག། ཏེ་ནེ་ཅི་ད་ངས་ཏེ་ཟེར་མེད་ཀི་ཏེ་ཚང་མ་མ་ཅོ་ཟེར་མེད་དེ་འཇིག་རྟེན་ཕོངས་ཟེར་ཏེ་མན། ད་ཨིན་ནའང་ཅིག་ཅི་ཟེར་ཅན་ཆོས་སང་ཅོ་དགོས་ཤེས་ཁག་ཅན་ཨིན་ནོག་ཟེར་ཏེ་ནི་ཡ། ཏེ་ནེ་མདང་དེ་རིང་མང་པོ་ཞིག་ང་ཏང་ཅིག་སོ་སོ་རང་ངི་ཨི་ཟུག་ཤིག་ལེ་ང་ཏང་ཅིག་སོ་སོ་རང་ངི་ཅིག་ཐོབ་ཅེས་ཤིག་ཏེ་བསམ་པ་བཏང་འདུག་པ། ཏེ་ནེ་ཧྲི་ཏེ་ནང་ལས་མི་འདྲ་མི་འདྲ་ཅོས་ཏེ་རང་དོན་གཅིག་པོ་བསམས་ཏེ་གཞན་དོན་ལ་ཏེ་ནེ་གཞན་དོན་མ་ཅོ། ཧ་ལེ་ཧྲིད་མི་འདྲ་མི་འདྲ་ཁྱོངས་ཏེ་སྤེ་ར་མི་འདྲ་མི་འདྲ་ཟེར་ཏེ་མི་གཅིག་ནེ་གཅིག་གི་བར་ལ་འཛིང་མོ་ཆ་བཅུག་སྟེ་མ་ན་ཁོ་རང་རང་གོ་ས་ཐུར་མོ་ཆ་ཅེས་སི་ཕི་ཡ་གོ་ས་ཐུར་མོ་ཆ་ན་ཁོ་པེ་ནེ་མང་ཐོབ་བ་ནོག་པ་ལེ། ཏེ་ན་མ་ནེ་མི་ཀྱག་ལེ། ཏེ་དཀགས་པོ་འདུག་པ་ཡ་ལེ། ཏེ་ནེ་ང་ཏང་ལ་དྭགས་སུ་ཡུལ་ཆུན་ཅིག་ནོག་པ། ཡུལ་ཆེན་མོ་ཞིག་ནོག་ཁོ་ཏེ་ཙམ་ཕ་རག་ཆ་མ་ནོག་ལེ། རྒྱ་མཚོ་ཞིག་ནོག་ཁོ་རྡོ་ཞིག་ཕར་ན་ཅང་ཕ་རག་ཆ་མ་ནོག་ལེ། ང་ཏི་ལ་དྭགས་སུ་ཡུལ་ཟེར་ན་རྒྱ་མཚོ་ཅིག་ལེ་ཅི་རིམ་ཅིག་ཙོགས་ཤིག་ནོག་ལེ། ཏེ་ན་སྡོད་པ་ན་མ་ནེ་ཆུ་ལུམ་ཟེར་ནོག་ལེ། སོང་། ཏེ་ཕི་ཡ་ང་ཏི་གཅིག་སྒྲིལ་པོ་ཞིག་བཅུག་མི་དགོས་ཤེས་མ་ཁག་ཆེན་མོ་ནོག་ལེ། ཨི་ང་ཏང་ཡུལ་ལི་ནང་ཁོ་ཧྲིད་ཡོངས་ཏེ་འཛིང་མོ་ཆ་ཅེས་སྤེ་ར་མི་འདྲ་མི་འདྲ་ཟེར་ད་དང་དེ་ར་མ་ནེ་ཕེས་བུག་ན་ལྟ་ཉན་མི་རུག་ལེ། དཀོན་མཆོག། འདི་ཟུག་ཅོ་ཅེས་ཏེ་ཚང་མ་ཅི་ཕི་ཡ་སོང་སྟེ་ནོག། ཏེ་ཚང་མ་རང་དོན་བསམ་སྟེ་ང་ང་ང་ཟེར་ཏེ་ལེ་ང་དགོས་ས་ང་ཐོབ་པ་ང་ཀུར་སི་ཡང་ཅི་མ་ན་རང་དོན་བསམ་པ་སང་། ཏེ་ནེ་མི་འདྲ་མི་འདྲ་ཐབས་མི་འདྲ་མི་འདྲ་བཙལ་ཏེ་ནོག་ལེ། པོ་ལི་ཊིག་སི་ནང་བཙལ་ཏེ་ནོག་ལེ། བི་སི་ནེས་སི་ནང་བཙལ་ཏེ་ནོག་ལེ། རྐུན་མ་རྐུ་ཅེས་སི་ནང་བཙལ་ཏེ་ནོག་ལེ། གཅིག་ནེ་གཅིག་གི་བར་ལ་ཧྲུག་ཅེས་སི་བར་ལ་བཙལ་ཏེ་ནོག་ལེ། ཧ་ལེ། ཏེ་ནེ་ཅིག་མ་ནེ་ལས་མི་འདྲ་མི་འདྲ་ཅོས་སེ་མི་ཡང་མགོ་སྐོར་བཏང་ཅེས་ཏེ་ནེ་ཞག་ཤིག་ཤི་ཡ་ནོག་ལེ། ཤི་ཏེ་ཚོ་ནི་ཅང་ཁུར་གྱི་མི་ཀྱག་ལེ། ཁོ་ཀུར་སི་ཁོའི་པ་ཅ་ཅོ་མ་ནོག་ལེ། ཁོའི་བེང་བེ་ལེན་སི་པོ་ཁོ་བ་ཅ་བ་ཅ་ཅོ་མ་ནོག་ལེ། གོར་སྐྱབས་ཉན་ན་མ་ནོག། དེ་རིང་ཚག་པ་བེང་བེ་ལེན་སི་ཁུར་ཏེ་ཆ་ཁན་ཅིག་ཀུར་སི་ཁུར་ཏེ་ཆ་ཁན་ཅིག་མ་ནེ་མཐོང་མི་ཤེས། ཡ་ལེ། ཡ་ཞུ་ད་མང་པོ་ཟེར་ན་ཡང་སྤེ་ར་ལམ་པ་ཅོ་ར་ཡང་ཉེ་རང་ངོ་ན་ཕོན་ལེབ་པ་འདྲ། ཧ་ལ། པླན་གུན་འཁྲུག་ཆ་འགྲུབ་པ། ཡ་ད་ངས་བཟང་སྤྱོད་པོ་འགོ་བཙུགས་ནས་བཟང་སྤྱོད་པོ་ཕི་ཡང་ཟད། བཟང་པོར་སྤྱོད་པའི་སྨོན་ལམ་གྱི་རྒྱལ་པོ། ཨིས་སྤེ་ར་གུན་ཅང་ཟེར་དགོས་དོམ་ཅིག་མི་རག་པ་ལེ། ཅེ་ཁོ་ཟེར་ཏེ་ང་ཚོ་ཐོབ་གི་ནི་ཅང་མི་རག། ཐོབ་གི་ཅོ་ཀྱག་ཟེར་ན་ངའི་ཡུལ་པོ་གཞི་ག་མ་ནོག་པ་ལེ། ཨི་ལ་དྭགས་སི་ཡུལ་པོ་ཉེ་རང་གཅིག་པོ་མ་ནོག་པ། ངའང་ཨིན་ནོག་པ་ལེ། སོང་ཨ། ངའང་ཡུལ་ཨིན་ནོག་པ་ལེ། ཡོ་ངའང་རེས་པོན་སི་བི་ལི་ཊི། ངའང་ཟུག་ཤིག་ཡོད་ཀྱག་ལེ། ཟི་མེ་དཱ་རི་ཅིག་ཡོད་ཀྱག་ལེ། ཡུལ་སྲུང་ཅེས་པོ། ང་ཏི་ལམ་ལུགས་སྲོལ་ཉམས་མི་བཅུག་ཅེས་པོ། ངན་པ་གུན་ལ་བད་ཟེར་ཅེས་པོ། རྒྱལ་ལ་གུན་ལ་ཡ་ཤ་ཅོ་ཅེས་པོ། ངའི་ཟི་མེ་དཱ་རི་ཨིན་ནོག། ཉེ་རང་གུན་ན་ཨིན་ནོག་ལེ། སོང་པ་སང་ཏེ་ཕི་ཟེར་ཏེ་ཨིན་པ། མ་ན་ང་ཏི་ཡུལ་པོ་སྐྱིད་པོ་ལུས་ན་ང་ཏང་སྐྱིད་པོ་ཆ་ནོག་པ་ལེ། ཡུལ་པོ་སྐྱིད་པོ་མེད་པ་མི་ཚང་མ་ས་རེས་ཏོ་རེས་བཏང་སེ་མི་མི་འདྲ་མི་འདྲ་ཨི་ཀ་ཕི་ལོག་ནེ་མི་འདྲ་མི་འདྲ་གང་སྟེ་མ་ནེ་བེམ་པ་ར་ན་ང་ཨི་ཀ་དགོན་པ་འདུག་ག་ཅི་ཟེར་འཇམ་པ་དཔའ་བོས་ཇི་ལྟར་ཁོ་ཅི་ཕན་ལེ། མ་ན་དེ་རིང་ང་མེད་པར་ཆ་ནོག། ཡ་ཇུ་བཟང་སྤྱོད། I'm sorry, this is going to be very long to translate in English, so it was just a local thing, you know, related to Ladakh that I was advising. 427, 427. ག་རེ་འདུག་མི་རུ་ཅི་པ་ད་ཡང་ཡོད་འགྲོ། ཁོ་ཤོར་ཏེ་མི་ཤ་པག་ཀ་ཡོད་དེ་ག་ཁོ་ཡང་ཅི་པ་ད་ཡང་དང་དེ་རེད། ཀོ་རོ་ནའི་ཆ་ཁོ་ཡང་ཡོང་བ་སོང་དེ་མི་རུག་ལེ་ཡང་འགྲིག་འདུག། 427, 427། དེ་ནས་རྙིང་པ་དེ་ན་གྲིན་པི་ན་ཙམ་འདུག་ལྟོས་ཅིག་ཇུ་ཇུ། ཉེ་རང་ངོ་ནས་ལག་པ་ཡོད་ན་ཨི་ཀ་ནས་ངའི་ལག་པ་མེད་ད་རྙིང་པ་མ་ནས་བཏང་ཚར་ཏེ་མེད་དེ་ལེ། སོ་མ་གུན་མ་ནས་མེད། ཉེ་རང་ངོ་ནས་ཨི་ཀ་ཇུ་ཇུ་བཟང་སྤྱོད་པོ་ཀ་ཀ་འདུག། ཨི་ཀ་ཅིག་མོལ་ས་ན་དེ་ནས་ང་ཏང་ཡང་ཆོས་གྲོགས་གཞན་མ་གུན་ལ་ཧེ་ང་ཏང་ཆོས་གྲོགས་གཞན་མ་གུན་ལ་ཕན་ནོག་ཁོང་ན་དེ་ནས་ཡང་རྩ་ལེན་འདུག་མ་དགོས་པ། ཨོ་ཀེ། བཟང་སྤྱོད། The King of Aspiration Prayers. སྨོན་ལམ་གུན་ནི་རྒྱལ་པོ་ལེ། ཧ་ལ་སྨོན་ལམ་གུན་ནི་རྒྱལ་པོ། ཨོ་ད་ཨིན་ན་མ་ཚང་ཁན་ཅིག་མ་ནེ་མེད་ཀྱག་ལེ། བྱ་བ་ལམ་འགྲོ་རྒྱུག་ཅེས་སི་ཕི་ཨི་བོ་སིན་ལ་འགྲིག་ག་ནོག། མི་གྲོངས་ཁན་ནི་ཕི་ཨི་བོ་སིན་ལ་འགྲིག་ག་ནོག། བར་ཆད་མེད་ཁན་ཅོ་ཅེས་སི་ཕི་ཨི་བོ་སིན་ལ་ཨི་ཏེ་པུ་ར་ཚང་སུ་ཀྱག་ལེ། ཡོ་ང་ཏང་སྨོན་ལམ་མི་རྒྱལ་པོ་ཟེར་ནོག། ཅང་མ་ཤེས་ས་བཟང་སྤྱོད་པ་ཤེས་ས་མ་རྒྱལ་ལ་ནོག། ཙ་པིག་རིང་མོ་ཀྱག་ཨིན་ནའང་སིལ་སིལ་ཅེས་པོ་མ་ཁག་ཆེན་མོ་ནོག་ཧེ། རྒྱ་གར་སྐད་དུ་ཨཱརྱ་བྷནྡྲ་ཙརྱ་པྲ་ཎི་དཱ་ན།